ตาวันยังจีบอกเลยว่ากูที่แรกขึ้นมาก็มีมาตั้งแต่โซเรลูโซจีเนี่ยลูกอ่ะมีอะไรว่าเราไม่ใช่แต่ลูกอ่ะมีอะไรโซเออมีมาเมกะลีด้วยมีมามิวดาอีด้วยปะเนาะที่ก็มีมาลูมิวด้วยปะมีมามีมาลูมิวที่ออฟชั่นนี้โซมีมาตั้งแต่ยังปูใจเด้อว่าเราเปลี่ยนเลยมีมาชิ้นเดียวทิ้งจริงๆเนี่ยทิ้งจริงๆเนี่ยมีมาเนี่ยตั้งไหนเนี่ยปะกันมีมาภาษาอังกฤษมีอะไรรู้ไม่ใช่ดาวเลยเออมีมาลูมีมาเนี่ยไงด้วยกูมีมาเนี่ยชีเอตันลีเนี่ยมีมาแต่ปะกันเนี่ยเบียวจะพัดอาเนี่ยเบียวกูนี่เป็นจีน่ะปะเฮ้ยเฮ้ยแต่มีอยู่มีมาตอนลงสู้เลยเหร
အလုံးမှလည်းပေါ့နော်ဒီချင်းနေဆိုပြီးတော့အောင်မြင်တာလည်းမဟုတ်ဘဲနဲ့လို့အများကြီးပဲအများကြီးပဲဝိုင်းပြောတာဒါပေမဲ့အဲညီမအဲ့လိုပြောတာတွေကိုကူးမဆိုင်တာတော့မဟုတ်ဘူးပေါ့နော်အဲသူတို့လည်းကောင်းစေချင်လို့ပြောတာလည်းပါခြင်းပါမှာပေါ့ဒါပေမဲ့ညီမကိုယ်တိုင်ကလည်းကြိုက်နေရတယ်ညီမအမေကညီမကိုမြန်မာသားစင်နဲ့ပတ်သက်ပြီးတော့အောင်မြင်စေချင်တာရဲ့ကြောင့်ပါဟုတ်အဲ့ဒါညီမဆယ်နှစ်ဖြည့်ပြီးမှအခုကချင်းမဲ့ရွေးရတဲ့တွင်းတော်မတွင်းရသေးဘူးဟုတ်ဟုတ်အဲသမီးတို့မြန်မာတန်ဆင်ဆိုတာခုခင်မှာပျောက်ွယ်လူနေပါဖြစ်နေပြီပေါ့နော်ဆိုတော့မြန်မာတန်ဆင်ကိုလည်းအားပေးကြပါနားလည်းနားဟောင်းကြည့်နားဟောင်းစေချင်ပါတယ်တကယ်ကိုအနှစ်သာရရှိတဲ့ချင်းနေမှလုံးမှာအားပေးကြပါအောင်လို့ကျေးဇူးတင်ပါတယ်